ତ ଗାଇଜ୍, ଆଜି ହଉଛେ ଛତ୍ର ଯାତ୍ରା, ଆଉ ମୁଇଁ ଆଜି ଆସିକିନା ପହଞ୍ଚି ଯାଇଛେ ସିଧା ଜେନାଖାଲ ନେ ମୋର୍ ପାର୍ଟନର ସାଙ୍ଗେ, ଦେଖି ପାରୁଛନ୍। ତ ମୁଇଁ ଭାବିଲି ଜେନାଖାଲ କେ ଗଲେ ଜଲ୍ଦି ଜଲ୍ଦି ମାଣିକେଶ୍ୱରୀ ମାକେ ଦର୍ଶନ କରି ହେବା, ତ ଫିର୍ ବି ଆମେ ଲେଟ୍ ହେଇଗଲୁ। ଦେଖି ପାରୁଛନ୍, 6 ବଜେ ଏତ୍କି ଖରା ଭାଇ, ମୋର୍ ମୁଡ୍ ଖରାପ ହେଇଗଲା। ତ ବହୁତ ସାରା ଫଟୋ ଫୁଟା ଉଠେଇ ସାରଲା ପରେ ଜେନାଖାଲ ନୁ ବାହାରି ଗଲୁ, କାଏଁ ଯେ ଜେନାଖାଲ ବି ଏବେ ଟ୍ରେଣ୍ଡିଂ ଉପରେ ପଲେଇ ଆଇଲା ନା। ଜେନାଖାଲ କେ ଯିବା ବେଲେ ରୋଡ ସାଇଡ୍ ର ୱାଲ୍ ମାନକେ ବହୁତ ସୁନ୍ଦର ସୁନ୍ଦର ପେଣ୍ଟିଂ ମାନେ କରାହେଇଛେ, ତ ସେଟା ଦେଖିକିନା ଆମେ ବହୁତ ଖୁସି ହେଇଗଲୁ। ଆର୍ ଫଟୋ ଫୁଟା ବି ଫାଇନାଲି ହେଇଦେଲୁ। ତାରପରେ ପରେ ଆମେ ବାହାରି ପଡଲୁ ପରଦେଶୀ ପଡ଼ାର ଦୁର୍ଗା ମଣ୍ଡପ ଦେଖବା ଲାଗି। ତ ଦେଖି ପାରୁଛନ୍, ଲୋକ ବାକ କେତେ ଜଗିଛନ୍ ମା ମାଣିକେଶ୍ୱରୀ ଦେଖବା ଲାଗି। ବାକି ଥରର ଭଲିଆ ଏଥର ବି ଦୁର୍ଗା ମଣ୍ଡପ ଝାକାସ ଲାଗୁଛେ ଭାଇ, ପର୍ସନାଲି କହିବି ବୋଲେ। ତ ଫାଇନାଲି ମୁଇଁ ଭାଗି ଗଲି ମା ମାଣିକେଶ୍ୱରୀ କେ ଦର୍ଶନ କରବା ଲାଗି। ତ ଲୋକମାନଙ୍କର ଲାତ ବିଧା ନାଇଁ ଖାଇଲେ ବି ମା ମାଣିକେଶ୍ୱରୀ ଦର୍ଶନ ନାଇଁ ଦିଅନ୍, ହେଥିର୍ ଲାଗି ଲାତ ବିଧା ଖାଇ ଖୁଆ କିନା ଭିତରେ ଠେଲି ପେଲି ହେଇକିନା ପଶି ଗଲି। ତ ଗଲା ଥର ଭଲିଆ ଏଥର ବି ଆମର ଭାଇ ମାନେ ଜବରଦସ୍ତ ମେକଅପ୍ ମାନେ ନେଇଥିଲେ, ତ ହେଥିର୍ ଲାଗି ମାଇଣ୍ଡ ବ୍ଲୋଇଂ। ଏତେ ହଇରାଣ ହେଲା ପରେ ବି ମୁଇଁ ମା କେ ଦର୍ଶନ ନାଇଁ କରି ପାରି। ତ ଠିକ୍ ଅଛେ, କିଛି କଥା ନାଇଁ, ଆମେ ସବୁ ଜିନିଷ କେ ଏନ୍ଜୟ କରବା ଲାଗି ଚେଷ୍ଟା କରମା, ହେଥିର୍ ଲାଗି ବୋଲିକିନା ଟାଇମ୍ କେ ସ୍ପେଣ୍ଡ କରିଦେଲୁ। ଆରୁ ଇଟା ହଉଛେ ସତ୍ କଥା, ଯାର ଉପରେ ମାର ଦୟା ନାଇଁ ନା, ସେ କେବେ ବି ଦର୍ଶନ ନାଇଁ କରି। ତ ହେଥିର୍ ଲାଗି ଲୋକ କହେସନ୍ କି ମେହନତର ଫଲ କେବେ ବି ବିଫଲ ନାଇଁ ହୁଏ। ଆର୍ ମୁଇଁ ଫାଇନାଲି ମା କେ ଦର୍ଶନ କରି ପାରଲି। ତ ସବୁ କଥା ଛାଡ଼, ଆର୍ ମା ମାଣିକେଶ୍ୱରୀ କେ ସବୁବେଲେ ଜୟ ଜୟକାର କର, ଜୟ।